ଗୋଟେ ପବନା ମୁଁ ଆଜି ପୁଣି ଆଇଛୁ ପୁଣି ଥରେ ଦେଖି ଆଉ ୟା ଆଗରୁ ତ ଗୋଟେ ଭିଡ଼ିଓ ପକେଇଥିଲି 7 ବାଟ କାମ ହେଇଥିଲା ଆଉ ଏବେ କେତେ ବାଟ ଯାଏ କାମ ହେଇଛି ଚାଲନ୍ତୁ ଦେଖିବା ବୁଲେଇକି ଆଜି ଏପଟେ ଆମର ଅଛି ଗଜାଇ ଆଜି ଏ ଭିଡ଼ିଓରେ ବେଶୀ କିଛି କହିବିନି କାହିଁକିନା ଅଲରେଡ଼ି ଚ୍ୟାନେଲରେ ଏହି ମନ୍ଦିରର ଗୋଟିଏ ଭିଡ଼ିଓ ଅଛି ସମ୍ପୂର୍ଣ୍ଣ ମନ୍ଦିର ବର୍ଣ୍ଣନା କରାଯାଇଛି ଆପଣମାନେ ଚାହିଁଲେ ଡେସ୍କ୍ରିପସନ୍ ଭିଡ଼ିଓଟିର ଲିଙ୍କ୍ ଦେଇଦେବି। पुष्पहास प्रजागर विष्णु सहस्रनाम भगवान आउ एक नाम कहगला पुष्पहास प्रजागर भगवान को जिते पुष्परे नानाविध सज्जित महाप्रभु केते फोटो उठो बे प्रातःकालीन पूजारे बाबा संध्या समय बड़सिंहार आम समस्त भक्त मान निवेदन करुछु महाप्रभु श्री जगन्नाथ को उद्देश्य निज घरे एक बकरी महाप्रभु को स्मरण करी महाप्रभु को उद्देश्य श्री तुलसी फूल को तोली आनी आम मंदिर कार्यालय जगन्नाथ फूल देखिया दीदी भक्त ने बुझे भाग्यवान श्रद्धावान जार फूल मंदिर आसला बेले तो सब तो जो रखिल से कैमेरा तो सब कैमेरा कर मंदिर आगे गोटे दीप स्टाण्ड अच्छी एटार भक्त मैंने समस्ते दीप जाले निज निजर मनस्कामना पूर्ण करने दीप जालुचन समस्ते प्राय दीप जाले जी भी मंदिर आसमस्त प्राय दीप जाल सब तल लेवल रहा पाहाच उठेब ना कैमेरा धर पुचुगाई रागी खाली कैमेरा धरला बेलू रागी हो पुचुगाई ऊपर किसी पोस्ट दरकार मोर ऊपर लेवल दरकार आउ ये हबन तल तल केते कैमेरा धर कैमेरा तो भल लागुन ना कोन आ बेसी धरि ना ने 3 टका रे एते करियो आ 5 टका खातिर मिलिया दरकार मंदिर सामना टिके बाम पार्श्व को रहा आमर टंक तोराणी एटा रिसेंट किछि दिन है आरंभ होइछि जहाँकि भक्त मैंने आसी प्रभुंकर टक तोराणी सेवन करुचनी टक तोराणी टिके पार्श्व रहा आमर कठ भोग दुकान और पूजा सामग्री भितर बिक्री होती पूजा सामग्री और कठ भोग दुकान चलतु जीवा जाकि टक तोराणी पीकी देखा धोया कथा ना धोतो कहीं सिस्टम तो कहू जेटा धोआ दी बोली माने वही ठा रखा जाए गोटे दियो कितना काटी में एठारे भक्त माने बहु श्रद्धा सहकारे टक तोराणी सेवन करुचनी आ पार्श्वर रहा भोग और पूजा सामग्री दुकान एठारे आपण बहु सुलभ मूल्य रे पाई पारंती
ମତେ ଆମର ଉପର ଲେବୁଲ ପଟେ ସବୁବେଳେ କଣ ତଳ ଲେବୁଲ ଛାଡି ଦଉଛ ଆଉ ବଡ ବଡ କ୍ୟାମେରା ନେଇ ବିକିଦେମି ଆଉ ଗଜା ଇଦାର ଖାଲି କହୁଛି ମତେ ଉପର ଲେବୁଲ ଦରକାର କ୍ୟାମେରାମ୍ୟାନ ହବନି ତାଙ୍କ ପାଇଁ କିଛି ଗଲେ ସେଇଠି କ୍ୟାମେରା ଧର ଦେଇକି ରଖିଦେଲ ନା ନା ଏଇଟା ଠିକ କଥା ଭାଇ କୋଉଠୁ ଆଇଛ ବାସୁଦେବପୁର ଆଉ ମନ୍ଦିରଟା ବୁଲି ଭଲ ଲାଗିଲା ନା ବହୁତ ଭଲ ଲାଗିଲା ଆଜି ତ କିଛି ପୂଜା ପର୍ବ ନାହିଁ ମନ୍ଦିର କଣ ପାଇଁ ଆସୁଛନ୍ତି ବୁଲିବାକୁ ଆଜି ବର୍ଥଡେ ସ୍ପେଶାଲ ଥିଲା ମାନେ ଭାଇଙ୍କର ତମର ଆଜି ବାର୍ଥଡେ ଥିଲା ତାହେଲେ ହାପି ବର୍ଥଡେ ଆଉ ଭାଇଙ୍କର ଆଜି ବାର୍ଥଡେ ଥିଲା ସମସ୍ତେ ହାପି ବାର୍ଥଡେ କମେଣ୍ଟରେ ଲେଖିଥିବେ ଥ୍ୟାଙ୍କ ୟୁ ଅଲ୍ ଅଫ୍ ୟୁ ଭାଇ ଆଜି ଆଇଛନ୍ତି ଦିଗି ମନ୍ଦିର ବୁଲିବା ପାଇଁ ମନ୍ଦିରଟା କେମିତି ଲାଗୁଛି ବହୁତ ଭଲ ଆସିକି ବୁଲତେ ତ ଆଇଲେ କେତେ ଟାଇମ୍ ହେଲା ଆସିଲେ ମ୍ୟାକ୍ସିମମ୍ 30 ମିନିଟ୍ସ ଟଙ୍କ ତୋରାଣି ପିଇଛନ୍ତି ପୁରୀରେ ପିଇଛି ବଟ୍ ଏଠି ବି ମିଳୁଛି ଯାଇ ପିଇ ଦିଅ ଏଠି ତ ଆସିଛି ମାନେ ସୌଭାଗ୍ୟଟା ଛାଡ଼ିବାର ନାହିଁ ଯାହା ବି ପିଇବାକୁ ପଡ଼ିବ ଠିକ୍ ଅଛି ହଉ ଭାଇ ତମ ସାଙ୍ଗରେ ଦେଖା ହେଇ ଭଲ ଲାଗିଲା ବହୁତ ବହୁତ ଧନ୍ୟବାଦ ଆପଣଙ୍କ ସହିତ ଦେଖା ହେଇକି ମୋତେ ବହୁତ ଭଲ ଲାଗିଲା ଥଣ୍ଡା ଦେଇଛନ୍ତି ଭାଇଙ୍କର ପୁରା ସ୍ପ୍ରାଇଟ୍ ଦେଇଛନ୍ତି ରାଇଟ୍ ମୋତେ ଦେଖାଉନା ତୁ ଅଲଗା କ'ଣ ଖାଉଛୁ ଥମ୍ସଅପ୍ ହଁ ଠିକ୍ ଅଛି ମୋତେ ଆମର ବାୟର ଏସିଡ୍ ହେଇଛି ଭାଇଙ୍କର ଆଜି ବାର୍ଥଡେ ଆଜି ସମସ୍ତେ ୱିଶ୍ କରିବେ କମେଣ୍ଟ ବକ୍ସରେ এই ভিডিওটা যদি ଆପଣମାନଙ୍କୁ ଭଲ ଲାଗିଥାନ୍ତା ଲାଇକ୍ କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ করতে ଜମାରୁ ଭୁଲିବେନି କରିବ ସେୟାର କରୁନାହାନ୍ତି କେହି ଆଉ କ'ଣ କରିବା କରନା ଏଥର ଘର ଘର ଯାଇକି ପହଞ୍ଚୁନି ଆମ ଗାଁରେ ଯେତିକି ଇଏ କରିବା ନହେଲେ ଚାଳ ବିକ୍ରି ହେଇଗଲା Subscribe now and press the bell icon. Never